नमस्कार। दिन तमाम गुरुत्वपूर्ण खबर सहित मु सुदामारी। वर्षर प्रथम तीन मासरे रेकर्ड कला पारादीप बंदर पण्य कारबार क्षमता रे। एही प्रथम तीन मासरे 25.73 मिलियन मेट्रिक टन कार्गो हैंडलिंग करी सर्वभारतीय मेजर पोर्ट मानक मध्यरे प्रथम स्थान अधिकार करिछि पारादीप बंदर। कोविड कटकणा एबे देशर एक मुख्य समस्या सृष्टि करथिबा बेले पारादीप बंदर एही घडीसंधि मुहूर्त देई गति करूथिले मध्ये सामाजिक दूरता और सरकारंकर सबु नियम कानून मानि निजर लक्ष्य पथरे पहुंचि पारिथिबा बंदर अध्यक्ष श्रीजुक्त रिंकस राय आज सांबादिक सम्मेलन में प्रकाश करिछन्ति। ई सफलता पई से बंदर कर्मचारी समस्त व्यवहारिक संस्था और जिला प्रशासन राज्य तथा केन्द्र सरकार को श्रेय देइछन्ति। ସେ ସଦାବେଳେ ଗୋଟେ ଗୋଟେ ସୋସିଓ ଇକୋନୋମିକ ସେ ଏରିଆର ଲୋକଙ୍କୁ ନେଇକିରି କାମ କରେ। ତେଣୁ ଏମିତି କି କରୋନା ପାଇଁ କି କରୋନା ନହେଲେ ବି ଅଲୱେଜ ସଦାବେଳେ ଏ ଏରିଆର ଲୋକ ପାରାଦୀପ ପୋର୍ଟକୁ ନିଜ ପୋର୍ଟ ଭାବନ୍ତି। ଏଇଟା ଗୋଟେ ବଡ଼ ୟୁନିକ୍ ଜିନିଷ ଆପଣ ଦେଖିବେ। ଜଗତସିଂହପୁର ଜିଲ୍ଲା ହଉ କି ଓଡ଼ିଶାର ଲୋକ ହୁଅନ୍ତୁ, ସେମାନେ ଭାବନ୍ତି ଏଇ ପୋର୍ଟଟା ହେଉଛି ତାଙ୍କ ପୋର୍ଟ। ସେଥିପାଇଁ ନା ମ୍ୟାକ୍ସିମମ୍ କୋପରେସନ ଆମକୁ ମିଳେ ଆଉ ଆମେ ବି କେବେ ଗ୍ରୋଥ ଆମର କି ଆମେ ଏକୁଟିଆ ଗ୍ରୋ କରିବୁ, ଆଖପାଖ ଲୋକ କେହି ଗ୍ରୋ କରେନି। ଆମେ ସଦାବେଳେ ଚାହୁଁ କି ଆମ ସହିତ ସମସ୍ତେ ଗ୍ରୋ କରନ୍ତୁ। ତେଣୁ ଆପଣ ଦେଖିବେ ଆମମାନଙ୍କ ଯେତେ ଇନଫ୍ରାଷ୍ଟ୍ରକ୍ଚର ଫିସରୀ ହାର୍ବର ପାଇଁ ରୋଡ୍ ବନେଇବା, ଲାଇଟ୍ ବନେଇବା, ମହାନଦୀ ମାଉଥ୍ ଡ୍ରେଜିଂ କରିବା, ଏ ସବୁ ଇଭେନ୍ ଏବେ କୋଭିଡ୍ ହସ୍ପିଟାଲ ପାରାଦୀପରେ ସେଟଅପ୍ ହେଲା, କ୍ୱାରେଣ୍ଟାଇନ୍ ସେଣ୍ଟର ହଉ, ଇଏ ସବୁଥିରେ ଆମେମାନେ କେବେ ବି ପଛ ଦେଇନୁ। ତେଣୁ ସମସ୍ତେ ଆମେ ମିଳିମିଶିକି ଏଇଠି କାମ କରୁ ଆଉ ତାର ଆଜି ଯାହା ଆପଣ ଦେଖୁଛନ୍ତି ହେଉଛି ସେଇ କୋପରେସନ, ସେଇ ମିଳିମିଶି କାମ କରିବାର ସଫଳତା।